ܫܠܡܐ ܠܘܟܘܢ، ܕܪܫܢܐ ܝܘܚܢܢ ܫܠܝܡܘܢ، ܡܠܘܐܐ ܡܢ ܢܝܘܬܐ، ܣܕܪܐ 12 ܣܦܪܝܐ، ܕܪܫܐ ܕܬܫܥܐ ܓܘ course ܩܕܡܝܐ. ܐܝܬܢ ܐܬܐ ܐܣܝܐ ܫܩܠ ܗܘܐ ܠܢ، ܐܝܡܢ ܝܠܗ ܕܥܪܬܐ ܐܣܝܬܐ ܘܪܒܝܬܐ ܐܣܝܬܐ، ܟܠ ܚܕ ܡܢܝܗܝ ܒܘܝܢܐ ܕܝܗ ܕܐܟܝ ܗܘܐ. ܐܕܝܐ ܡܦܠܚܬܐ ܕܦܚܡܐ ܡܝܐ ܠܐܬܐ ܪܒܝܬܐ ܘܕܥܪܬܐ ܐܣܝܬܐ. ܐܝܬܠܢ ܐܚܢܝ ܓܘ ܕܐܝܐ ܦܚܡܐ ܡܝܐ R ܡܢ 100 ܝܠܗ ܦܚܡܐ ܡܝܐ، ܦܚܡܐ ܡܝܐ ܠܪܒܝܬܐ ܐܘ ܕܥܪܬܐ ܐܣܝܬܐ. مثلا، ܩܡ ܫܩܠܢ ܩܢܘܢ ܡܘܕܝ ܡܪܐ ܠܢ. ܩܢܘܢ ܡܪܐ ܝܠܗ AT. ܟܠ ܚܕ ܡܢܝܗܝ ܒܟܬܒܚ ܚܙܐ ܡܘܕܝ ܝܠܗ ܫܘܝܬܐ ܕܝܗ، ܡܘܕܝ ܝܠܗ ܡܥܢܝܐ ܕܝܗ. A ܚܕ ܝܬܝܪ ܐܘ ܒܨܪ R ܡܪܡܬܐ ܠܚܝܠܐ T. AT ܝܐܡܪܚ ܠܗ ܟܡܝܘܬܐ ܫܘܠܡܝܬܐ ܕܝܗ. A ܝܠܗ ܟܡܝܘܬܐ ܫܪܫܝܬܐ، الأصلية. T ܝܠܗ ܙܒܢܐ. T ܝܠܗ ܙܒܢܐ. R ܝܠܗ ܡܨܥܬ ܫܘܚܠܦܐ. ܦܚܡܐ ܡܝܐ ܕܡܨܥܬ ܫܘܚܠܦܐ، ܡܨܥܬ ܫܘܚܠܦܐ. ܟܕ ܚܕ ܝܬܝܪ R، ܐܢ ܚܕ ܦܝܫܐ ܠܢ ܚܕ ܝܬܝܪ R، ܐܢ ܗܘܝܐ ܐܬܐ ܕܝܢ، ܐܢ ܐܬܐ ܝܗܘܐ ܓܘ ܐܝܟܢܝܘܬܐ ܪܒܝܬܐ، ܘܚܕ ܒܨܪ R، ܐܢ ܐܬܐ ܝܗܘܐ ܓܘ ܐܝܟܢܝܘܬܐ ܕܥܪܬܐ. ܐܢ ܝܠܗ ܓܘ ܪܒܝܬܐ ܬܐܡܪܢܝ ܚܕ ܝܬܝܪ R، ܐܢ ܝܠܗ ܓܘ ܕܥܪܬܐ ܬܐܡܪܚ ܠܗ ܚܕ ܒܨܪ R. ܐܝܬܠܢ ܛܘܦܣܐ ܓܘ ܟܬܒܐ، ܐܦ ܗܘ ܝܠܗ ܛܘܦܣܐ ܬܪܝ، ܝܠܗ ܓܘ ܦܬܐ ܕ66. ܓܘ ܫܢܬܐ 2000 ܙܒܢܗ ܚܕ، ܩܡ ܙܒܢܝ ܠܗ ܓܝܬܪܐ، ܘܐܝܕܪܐ ܐܝܐ ܓܝܬܪܐ ܠܫܢܬܐ 1959، ܗܘ ܕܛܝܡܐ ܕܝܗ 12 ܡܠܝܘܢ̈ܐ ܕܝܢܪ̈ܐ. ܡܪܐ ܝܠܗ ܐܢܐ ܝܕܘܥܐ ܫܘܝܘܬܐ ܕܝܗ ܩܡ ܙܒܢܝ ܠܗ ܒ12 ܡܠܝܘܢ ܕܝܢܪ̈ܐ. 12 ܡܠܝܘܢ̈ܐ. ܩܡ ܙܒܢܝ ܠܗ ܒ12 ܡܠܝܘܢ̈ܐ ܕܝܢܪ̈ܐ. ܡܪܐ ܝܠܗ ܝܕܘܥܐ، ܩܝܡܐ ܕܝܗ، ܛܝܡܐ ܕܝܗ ܐܙܝܕܐ ܒܡܨܥܬ 14%، ܙܐܝܕ ܛܝܡܐ 14% ܫܢܬܐܝܬ. ܐܝܐ ܫܢܬܐ ܟܡܐ؟ ܫܢܬܐ ܓܘ ܫܢܬܐ ܕ2000 ܙܒܝܢ ܠܗ. ܐܝ ܕܘܣ ܗܘ ܕܟܬܒܐ، ܐܝ ܓܝܬܪܐ ܕܐܝܡܢ ܠܗ ܗܘܐ ܫܢܬܐ 1959 تاريخ ܕܝܗ، ܒܣ ܐܘ ܕܙܒܝܢ ܠܗ ܫܢܬܐ 2000 ܙܒܝܢ ܠܗ. ܫܘܐܠܐ. ܟܬܘ ܐܬܐ، ܟܬܘ ܐܬܐ ܛܦܣܢܐ ܕܘܡܝܐ ܫܚܠܦܬܐ ܕܐܗܐ ܓܝܬܪܐ. ܫܘܝܘ ܛܝܡܐ ܕܓܝܬܪܐ. ܟܬܘ ܐܬܐ. ܟܬܒܢ ܐܬܐ ܕܝܢ ܐܟܐ. ܐܝ F ܠܐ مشكلة ܓܘ ܕܝܗ. AT ܫܘܝ A ܚܕ. ܐܟܐ ܡܪܐ ܙܐܝܕ ܛܝܡܐ ܕܝܗ. ܦܝܫܐ ܠܗ ܝܬܝܪ R ܣܬ T. R ܝܠܗ 14%. ܝܥܢܝ ܣܘܟܠܐ ܕܝܗ 14%. ܝܥܢܝ 0.14. ܐܝ 14%. ܐܝ ܛܝܡܐ ܕܝܗ ܫܪܫܝܐ ܝܗܘܐ 12 ܡܠܝܘܢ̈ܐ. ܐܕܝܐ ܒܬ ܐܡܪܚ ܐܢܝ AT، ܛܝܡܐ ܕܝܗ ܐܕܝܐ ܒܙܒܢܐ، ܫܘܝ 12، ܚܕ ܝܬܝܪ 0.14 ܡܪܡܬܐ ܠܚܝܠܐ T. ܦܝܫܐ ܠܢ AT ܫܘܝ 12، 1.14 ܡܪܡܬܐ ܠܚܝܠܐ T. ܐܝܐ ܩܡ ܦܝܫܐ ܠܢ ܐܬܐ ܕܛܠܝܒܐ ܝܠܗ ܡܢܢ. ܐܕܝܐ ܒܣ ܗܒܠܢ T ܡܬܒܢ ܓܘ ܕܐܝ ܐܬܐ ܒܬ ܐܡܪܢܘܟ ܛܝܡܐ ܕܝܗ ܕܝܗ ܟܡܐ ܒܬ ܗܘܐ. ܗܠ ܠܝ ܚܕ ܫܢܬܐ ܦܝܫܐ ܠܢ ܗܕܟܐ، ܗܒܠܢ ܬܪܝ ܫܢ̈ܐ، مثلا ܐܡܪܝ ܚܕ ܫܢܬܐ ܦܝܫܐ 12 ܒܬ 1.14، ܘܟܡܐ ܕܦܠܛܐ ܦܠܛܐ ܕܝܗ ܦܝܫܐ 12 point ܟܣܪ، ܩܘܡ ܡܛܝܐ 13، ܠܐ ܡܛܝܐ 13 مليون، ܐܝ ܦܝܫܐ ܛܝܡܐ ܕܝܗ AT. ܫܢܬܐ ܬܪܝ ܡܬܒܬܐ ܫܘܦ T ܡܬܒܬܐ ܬܪܝ. ܝܥܢܝ أهم شي ܐܚܢܝ ܓܘ ܕܐܘ موضوع ܕܝܢ، ܐܝ ܐܬܐ ܕܝܗ 12 مليون، ܛܝܡܐ ܕܝܗ 12 مليون، ܟܬܝܒܐ ܒ12، ܐܝ ܡܥܢܝܬܐ 12 مليون، ܐܝ 1.146 T. ܗܒܠܝ T ܒܝܢܘܟ ܛܝܡܐ ܕܝܗ ܟܡܐ ܒܬ ܗܘܐ. ܐܢ ܒܥܝܬ ܗܒܠܝ ܛܝܡܐ ܕܝܗ مثلا، ܦܠܛܚ T ܟܡܐ ܒܬܪ ܟܡܐ ܫܢ̈ܐ ܦܝܫܐ ܛܝܡܐ ܕܝܗ. ܐܝ ܒܥܝܐ ܠܗ ܚܕ ܫܘܠܐ محاسبة ܘܡܢܕܝ ܩܕ ܦܠܛܚ ܠܩܝܡܐ ܕܝܗ. ܐܝܢܐ مثلا ܓܘ ܫܘܐܠܐ ܕܝܢ ܗܘܐ ܠܡܪܐ، ܛܠܢ ܚܕ ܫܘܐܠܐ ܠܡܪܐ، ܒܬܪ ܟܡܐ ܫܢ̈ܐ ܦܝܫܐ ܛܝܡܐ ܕܝܗ 60 مليون. ܒܬܪ ܟܡܐ ܫܢ̈ܐ ܡܛܚ 60، ܡܦܠܚܚ ܐܬܐ ܕܝܗ ܓܘ حاسبة ܘܡܢܕܝ ܡܚܠܦܐ، ܦܝܫܐ ܠܢ ܒܝܢ 12 ܫܢ̈ܐ، 13 ܫܢ̈ܐ ܦܝܫܐ ܛܝܡܐ ܕܝܗ 60 مليون. ܒܣ هدف ܕܝܝ، ܢܝܫܐ ܕܝܢ ܡܢ ܕܐܘܐ ܫܘܐܠܐ ܡܘܕܝ ܝܠܗ؟ ܩܕ ܝܕܥܝܬܘܢ ܐܝܐ 12، ܐܝܐ 1.4، ܠܐ ܐܡܪܝܬܘܢ، ܠܐ ܐܡܪܚ 0.14، ܦܠܛܐ 0.14، ܐܝܬܠܝ ܐܢܐ ܡܢ ܕܝܗ ܚܕ. ܚܕ ܐܚܪܬܐ ܓܗ ܒܨܪܬܐ، ܐܝ ܓܗ ܓܪܓ ܝܠܘܦܢ ܝܕܥܝ ܠܗ ܠܐ ܚܠܛܝ ܠܗ. ܟܬܒܢ ܐܟܐ ܗܪ ܫܝܦܢ ܐܝܐ ܕܘܟܐ. ܫܝܦܢ ܟܠ ܐܘܐ ܫܘܐܠܐ، ܐܝ ܕܙܝܕܬܐ ܩܡ ܝܕܥܚ ܠܗ، ܕܝܗ ܒܨܪܬܐ ܕܐܟܝ ܒܬ ܗܘܝܐ. ܒܨܪܬܐ ܠܛܘܦܣܐ ܬܠܬܐ. ܒܨܪ ܛܝܡܐ ܕܚܕ ܪܕܝܬܐ ܓܘܪܬܐ ܕܛܥܘܢܬܐ، ܛܝܡܐ ܕܝܗ ܐܕܝܐ ܝܠܗ 28 ܡܠܝܘܢ̈ܐ. ܛܝܡܐ ܗܕܝܐ ܛܝܡܐ 28 ܡܠܝܘܢ̈ܐ. ܒܨܪ ܛܝܡܐ 9.5% ܫܢܬܐܝܬ. ܒܨܪ ܛܝܡܐ ܕܝܗ 9% ܫܢܬܐܝܬ. ܟܬܘ ܐܬܐ، ܟܬܘ ܐܬܐ ܕܝܢ ܫܘܚܠܦܐ، ܐܬܐ ܕܫܚܠܦܬܐ ܛܝܡܐ ܕܪܕܝܬܐ، ܐܝܐ ܪܕܝܬܐ ܛܥܘܢܬܐ. ܕܘܡܝܐ ܕܫܚܠܦܬܐ ܕܝܗ. ܐܬܐ ܕܘܡܝܐ ܕܫܚܠܦܬܐ ܛܝܡܐ ܕܪܕܝܬܐ ܕܝܗ. ܫܪܝܐ. ܩܕܡܝܐ، R ܫܘܝ ܐܡܝܪܐ ܠܢ 9.5%. ܝܥܢܝ 9.5 ܡܢ 100. ܨܦܝܝ. ܐܝܐ ܫܩܠܢ، ܐܝܐ ܫܩܠܚ ܠܗ، ܐܝܐ ܫܩܠܚ ܠܗ ܣܝܦܪ ܡܙܝܕܚ ܠܬܚܬ، ܝܥܢܝ ܦܝܫܐ ܠܝ 95 ܡܢ ܐܠܦܐ ܦܝܫܐ ܐܟܐ. 95 ܡܢ ܐܠܦܐ ܦܝܫܐ ܠܢ 0.095. ܐܝܐ ܦܝܫܐ ܠܝ 95 ܡܢ ܐܠܦܐ. ܝܥܢܝ ܐܝ ܕܘܟܐ ܐܡܪܬܐ طلاب، ܡܬܒ ܬܪܝ ܣܝܦܪ̈ܐ، 9، 5، 9، 5، ܐܟܐ ܝܠܗ ܦܪܘܫܢ. ܬܪܝ ܣܝܦܪ̈ܐ، ܬܪܝ ܣܝܦܪ̈ܐ، ܐܝ ܡܫܢܬܐ ܡܝܬܬ ܠܗ ܓܒܐ. ܐܝܐ ܩܡ ܡܝܬܬ ܠܗ ܚܕ، ܘܡܝܬܬ ܚܕ ܐܚܪܬܐ ܓܪܓ ܡܬܒ ܣܝܦܪ ܘܡܬܒ ܦܝܫܐ ܠܢ ܒܐܝ ܕܘܟܐ. ܦܝܫܐ 0.95. ܝܥܢܝ ܒܐܝ شكل ܫܝ ܥܒܕܝܬܘܢ ܠܗ. ܦܠܛ ܠܗ R ܝܠܗ 0.095 ܡܢ ܐܠܦܐ، ܝܥܢܝ ܦܝܫܐ ܠܢ 9.5 ܡܢ 100. ܐܕܝܐ AT ܡܘܕܝ ܫܘܝ قانون ܕܝܢ؟ AT ܫܘܝ ܐܡܪܢ ܐܚܢܝ، AT ܫܘܝ A، ܐܟܐ ܒܨܪ ܝܠܗ، لأنه ܒܘܠܐ ܒܨܪܐ أهم شي ܝܠܗ ܐܢܫܐ ܐܟܐ ܘܠܡܝܪܐ ܒܨܪ ܛܝܡܐ. ܒܨܪ ܗܘ ܠܐܟܐ، ܒܨܪ ܛܝܡܐ ܕܝܗ. إذن ܒܨܪ R ܡܪܡܬܐ ܠܚܝܠܐ T، ܘܦܝܫܐ ܠܢ ܐܟܐ AT ܫܘܝ ܛܝܡܐ ܕܝܗ ܕܝܚ ܫܩܝܠܐ 28 ܗܘܐ، ܚܕ ܒܨܪ 0.095 T، ܘܦܝܫܐ ܠܢ ܐܟܐ 28، ܐܝܐ ܥܒܕ ܠܗ ܒܨܪ. ܗܪ ܚܕ، ܚܕ، ܒܨܪ 0.095. ܐܚܬܘܢ ܒحاسبة ܡܐ ܦܠܚܝܬܘܢ ܠܗ ܒܣ ܠܐ ܓܠܛܝܬܘܢ. ܐܝܐ ܝܠܗ 0.0000. 0 ܒܨܪ 5 ܠܐ ܒܪܝܐ. ܒܫܩܠ ܚܕ ܡܢ ܕܐܝܐ، ܐܝܐ ܦܝܫܐ 0. ܨܦܐ ܕܟܡܐ ابتدائية ܫܩܠܝܬܘܢ ܠܗ، ܐܝܐ ܦܝܫܐ 9، ܐܝܐ ܦܝܫܐ 9 ܘܐܝܐ ܐܚܪܝܬܐ ܦܝܫܐ 10. 10 ܒܨܪ 5، 5. 9 ܒܨܪ 9، 0. 9 ܒܨܪ 0، 9. ܘܡܬܒܚ ܠܗ ܦܪܘܫܐ ܘܐܟܐ ܦܝܫܐ ܠܢ 0. ܦܠܛ ܠܗ ܟܡܐ؟ 0.905 ܐܣܐ ܕT. ܐܝܐ ܩܡ ܦܝܫܐ ܠܢ، ܐܝܐ ܕܘܡܝܐ ܫܚܠܦܐ ܕܐܝܐ، ܛܝܡܐ ܕܐܝܐ ܐܪܕܝܬܐ. ܠܐ ܐܢܐ ܫܩܠܐ 28، ܐܟܐ ܚܘܪ ܠܐ ܦܝܫܐ ܠܢ 0.950، ܠܐ ܦܠܛܐ 0.095. ܪܒܐ اختيارات، ܚܕ ܕܢܐ ܐܝܐ ܡܝܬܝ اختيار، ܚܕ ܕܢܐ ܐܝܐ ܡܝܬܝ اختيار، ܚܕ ܕܢܐ ܒܗܘ شكل ܡܝܬܝ ܠܗ اختيار. ܠܐ ܝܠܗ 9.5 ܘܠܐ 0.095، ܦܠܛ ܠܗ 0.905. ܩܡܘ؟ لأنه ܚܕ ܒܨܪ ܕܐܝܐ ܝܠܗ ܦܠܛ ܠܢ ܒܗܘ شكل جواب ܕܝܢ. ܐܝܐ ܠܦܘܬ ܐܬܐ ܫܘܚܠܦܐ ܕܐܘܐ ܡܠܘܐܐ ܕܝܢ. ܩܡ ܕܫܩܠܢ ܚܕ ܡܠܘܐܐ ܐܚܪܢܐ، FX ܐܝܬܠܢ، ܐܪܘ ܡܢܫܝܐ ܐܘܠܢ ܡܪܦܘܠ ܠܟܝ. ܗܡ لازم ܡܚܘܡ. FX ܐܝܬܠܢ EX، ܐܬܐ ܐܣܝܬܐ. ܒܘܝܢܐ ܕܝܗ ܐܝܐ، E ܓܘ ܡܢܝܘܬܐ ܝܡܪܐ ܠܗ ܐܬܐ ܐܣܝܬܐ ܟܝܢܝܬܐ. E ܫܘܝ ܩܘܪܒܐܝܬ 2.7. ܝܥܢܝ معنى ܕܐ سؤال ܕܝܢ ܝܠܗ ܩܘܪܒܐܝܬ 2.7 ܡܪܡܬܐ ܠܚܝܠܐ X. إذن ܐܝܐ ܝܠܗ ܐܬܐ ܪܒܝܬܐ ܐܣܝܬܐ. ܪܒܝܬܐ ܐܣܝܬܐ ܐܡܝܪ ܒܘܝܢܐ ܕܝܢ ܒܗܘ شكل ܒܬ ܗܘܐ. ܐܟܐ ܐܡܝܢܐܝܬ ܝܠܗ X ܫܩܠܢ 0، 2 ܐܣ 7، ܐܝ رقم ܐܣ 0 ܦܠܛ ܠܝ 1. ܐܟܐ ܝܠܗ 1. ܐܝܐ 1 ܐܝܡܐ ܝܠܗ ܒܚܙܚ ܠܗ، ܠܐ ܕܚܙܐ ܠܗ ܐܚܬܘܢ، ܐܝܢܐ ܐܝܐ 1 ܝܠܗ ܚܘܪܘ، ܐܝܐ 1. عوض ܕܐܝܐ ܝܠܗ 1. ܐܢ ܗܘܝܐ ܗܘܐ 5 ܦܝܫܐ ܗܘܐ ܚܙܘܡܘ 5، E ܐܣ 0 ܦܝܫܐ ܗܘܐ 1، 5 ܒܬ 1 ܦܠܛܐ ܗܘܐ ܠܝ 5. ܕܝܐ ܪܫܘܡ. ܐܝܐ ܩܡ ܝܕܥܚ ܠܗ ܪܫܘܡ ܐܢܐ. ܚܕ ܡܢܝܗܝ ܗܝܒܝ ܠܗ ܓܘ ܟܬܒܝܟܘܢ FX ܫܘܝ EX ܝܬܝܪ 2. ܪܫܡ ܠܢ EX ܝܬܝܪ 2. ܕܐܟܝ ܐܬܐ ܠܗ ܐܘܐ ܒܘܝܢܢ؟ ܬܪܝ ܚܕܝܘܬ̈ܐ ܡܣܩܠܐ ܠܥܠ. إذن ܐܘܐ ܒܘܝܢܐ ܕܝܢ ܗܕܟܐ ܗܘܐ ܗܘܐ. ܚܘܪ ܐܘܐ ܒܘܝܢܐ ܕܝܢ ܗܕܟܐ ܗܘܐ ܗܘܐ. الأصل. ܐܘܐ ܗܕܟܐ ܗܘܐ ܗܘܐ. ܬܪܝ ܚܕܝܘܬ̈ܐ ܡܣܩ ܠܗ ܠܥܠ. ܘܠܒܪܚܫܐ ܡܢ ܕܐܘܐ ܦܝܫܐ ܚܕ، ܚܕ، ܬܪܝ ܒܬ ܣܩ ܠܐܟܐ. ܦܝܫ ܒܘܝܢܢ ܒܗܘ ܨܘܪܬܐ. ܒܣ ܡܘܕܝ؟ ܥܕܢܐ ܕܒܫܩܠܐ ܠܒܝܪܐ ܦܚܐ ܠܐ ܝܠܗ ܡܛܝܐ ܠܗ ܠܒܬܪ ܡܢ ܕܝܗ. إذن ܥܕܢܐ ܕܥܒܪ ܦܚܐ، ܓܪܓ ܠܐ ܡܛܠ ܠܗ ܠܒܬܪ ܡܢ ܕܝܗ ܠܐܘܐ. ܕܐܙܠ ܡܢ ܕܝܗ ܗܠ infinity. ܦܝܫ ܒܘܝܢܢ ܒܗܘ ܨܘܪܬܐ. ܐܘܐ ܗܪ ܐܘܐ ܝܠܗ ܕܡܚܕܐ ܗܘܐ، ܒܣ ܡܘܕܝ؟ ܬܪܝ ܚܕܝܘܬ̈ܐ ܡܘܣܩ ܠܗ ܠܥܠ. ܐܝܐ ܚܕ ܗܘܐ ܦܝܫܐ ܠܢ ܬܪܝ، ܦܝܫܐ ܠܢ ܚܕ ܬܠܬܐ. ܚܕ، ܬܪܝ ܚܕܝܘܬ̈ܐ ܡܘܣܩ ܠܗ ܠܥܠ ܦܝܫܐ ܠܢ ܬܠܬܐ. ܦܝܫ ܒܘܝܢܢ ܒܗܝ ܨܘܪܬܐ. ܐܝܐ ܚܕ ܡܢܗܪܬܐ ܙܥܘܪܬܐ. ܐܢ ܒܥܝܬܘܢ ܚܕ ܐܚܪܢܐ، FX ܫܘܝ ܐܝܬܠܢ ܐܚܢܝ ܓܘ ܟܬܒܐ، ܘܠܡܝܪܐ ܠܗ ܐܚܢܝ ܐܝ ܓܘ ܢܣܝ، ܘܠܡܝܪܐ EX ܒܨܪ 3. EX ܒܨܪ 3 ܕܐܟܝ ܒܬ ܗܘܐ؟ ܬܠܬܐ ܚܕܝܘܬ̈ܐ ܓܪܫܢܐ ܠܬܚܬ، ܐܟܐ ܚܝܠܐ، ܐܟܐ ܚܕ. ܐܝܐ ܚܙܘܡܘ ܚܕ ܚܕܝܘܬܐ، ܬܪܝ ܚܕܝܘܬ̈ܐ، ܬܠܬܐ ܚܕܝܘܬ̈ܐ. إذن ܦܝܫܐ ܠܝ ܓܠܘܙܐ ܬܪܝ. ܐܝ ܚܕ ܗܘܐ ܕܘܙ، ܐܘܐ الأصل ܫܪܫܐ ܐܘܐ ܝܠܗ، ܐܘܐ ܫܪܫܐ ܝܠܗ. ܕܝܐ ܒܥܝܚ ܬܠܬܐ ܚܕܝܘܬ̈ܐ ܡܨܚ ܠܗ ܠܬܚܬ. ܐܝܐ ܚܕ ܚܕܝܘܬܐ، ܐܝܐ ܬܪܝ، ܐܝܐ ܬܠܬܐ. إذن ܒܨܠܐ ܠܐܟܐ. ܦܝܫܐ ܠܢ ܒܗܘ شكل. ܓܪܓ ܐܘܐ ܕܡܒܬܪ ܡܢ ܕܝܗ ܓܠܘܙܐ ܬܠܬܐ ܠܐ ܡܛܠ ܠܕܝܗ، ܠܐ ܡܛܠ ܠܕܝܗ. ܦܝܫܐ ܠܢ ܒܗܘ ܨܘܪܬܐ. ܐܘܐ EX ܒܨܪ 3، ܐܘܐ ܚܕ EX ܝܬܝܪ 2، ܐܘܐ ܚܕ EX ܒܓܢ ܕܝܗ. ܐܢܐ ܟܠ ܡܐ ܕܐܝܬܠܢ ܥܠ ܐܬܐ ܐܣܝܐ ܘܫܩܠ ܗܘܐ ܠܢ ܐܝܡܢ ܠܪܘܝܬܐ ܐܣܝܬܐ ܘܕܥܪܬܐ ܐܣܝܬܐ. ܐܕܝܐ ܕܪܫܐ ܐܚܪܝܐ ܓܘ course ܩܕܡܝܐ ܐܝܬܠܢ ܐܚܢܝ ܫܡܐ ܕܝܗ ܝܠܗ ܕܪܫܐ ܕܐܪܒܥܐ. ܝܠܗ ܐܬܐ ܠܘܓܪܝܬܡܝܐ. ܐܬܐ ܠܘܓܪܝܬܡܝܐ. ܩܕܡܝܐ، ܚܕ ܦܘܪܫܢܐ ܡܘܕܝ ܝܠܗ ܒܝܢ ܬܩܠܬܐ ܠܘܓܪܬܡܝܬܐ، ܬܩܠܬܐ ܠܘܓܪܬܡܝܬܐ ܘܬܩܠܬܐ ܐܣܝܬܐ. ܬܩܠܬܐ ܠܘܓܪܬܡܝܬܐ. ܐܟܐ ܐܝܬܠܢ ܬܩܠܬܐ ܐܣܝܬܐ. ܬܩܠܬܐ ܐܣܝܬܐ ܟܬܝܒܐ ܗܘܐ ܠܢ ܐܚܢܝ، ܐܡܪ ܗܘܐ ܠܢ، ܟܐ ܐܬܐ ܐܣܝܬܐ، Fx ܫܘܝ B ܐܣ ܕx. ܬܩܠܬܐ ܦܝܫܐ ܠܢ B ܐܣ ܕx ܫܘܝ ܐܢ ܐܡܪܚ ܠܗ A. ܐܝܐ ܡܫܚܠܦܚ ܠܗ ܠܘܓܪܬܡܝܬܐ ܚܪܘܕܚ ܦܝܫܐ ܠܢ. ܠܘܓܪܬܡܝܬܐ ܦܝܫܐ ܠܢ ܠܘܓܪܬܡ. ܐܘܐ ܗܪ ܦܝܫ أساس ܕܝܗ ܠܘܓܪܬܡ ܐܟܐ ܚܕ رقم ܙܥܘܪܐ ܝܠܗ B. ܘܐܣ ܕܝܗ ܦܝܫܐ ܠܘܓܪܬܡ ܕܝܗ. ܠܐ، ܦܝܫܐ جواب x. ܘجواب ܕܝܗ ܦܝܫܐ ܠܘܓܪܬܡ ܕܝܗ. ܝܥܢܝ ܠܘܓܪܬܡ A ܠأساس B ܫܘܝ x. ܚܙܘ ܡܘ ܡܒܪܐ ܝܠܗ ܐܟܐ ܫܘܚܠܦܐ. x ܕܗܘܐ ܐܣ ܕܝܗ ܦܝܫܐ ܦܘܢܝܐ جواب ܩܐ ܕܝܗ. ܘܐܝܐ ܕܗܘܐ ܗܘܐ ܫܘܝ ܬܐ جواب ܩܐ ܐܬܐ ܐܣܝܬܐ، ܐܟܐ ܦܝܫܐ ܠܢ ܫܘܐܠܐ ܩܐ ܠܘܓܪܬܡܝܬܐ. ܐܝܐ ܐܡܪܚ ܠܗ دائما ܫܡܐ ܕܝܗ ܐܬܐ ܠܘܓܪܬܡܝܬܐ، ܟܐ ܬܩܠܬܐ ܠܘܓܪܬܡܝܬܐ ܘܐܬܐ ܠܘܓܪܬܡܝܬܐ، ܐܝܐ ܐܡܪܚ ܠܗ ܗܦܟܝܬܐ بالنسبة ܠܐܬܐ ܐܣܝܬܐ. ܐܕܝܐ ܒܚܕܟܡܐ ܫܘܐܠ̈ܐ ܫܚܠܦ، ܐܝܬܠܢ ܬܩܠܬܐ، ܒܬ ܗܘܐ ܠܢ ܬܩܠܬܐ ܐܣܝܬܐ، ܘܒܬ ܗܘܐ ܠܢ ܐܟܐ ܬܩܠܬܐ ܠܘܓܪܬܡܝܬܐ. ܡܫܚܠܦܚ ܡܢ ܕܐܝܐ ܠܐܝܐ ܐܚܪܬܐ. ܓܗ ܗܙܪ حسب ܕسؤال ܐܢܐ ܕܟܬܒܢ. ܐܢ ܟܬܒ ܠܝ ܐܣܝܬܐ ܒܬ ܥܒܕܚ ܠܗ ܠܘܓܪܬܡܝܬܐ. ܐܢ ܟܬܒ ܠܝ ܠܘܓܪܬܡܝܬܐ ܒܬ ܥܒܕܢ ܐܣܝܬܐ. ܩܕܡܝܐ ܡܠܘܐܐ ܕܝܢ ܐܣܝܬܐ ܒܬ ܥܒܕܢ ܠܘܓܪܬܡܝܬܐ. ܡܓܒܢ. مثلا ܚܕ ܡܢܗ ܗܘܠ ܐܡܝܪܐ 2 ܐܣ ܕ6 ܫܘܝ 64. ܥܒܕܚ ܠܗ ܠܘܓܪܬܡ. ܕܐܡܪܢ ܠܘܓܪܬܡ 64 ܠأساس 2 ܫܘܝ 6. ܐܡܪܢ جواب ܕܝܗ ܦܝܫܐ ܫܘܐܠܐ ܩܐ ܠܘܓܪܬܡ، أساسܐ ܦܝܫܐ ܗܪ أساسܐ ܩܐ ܠܘܓܪܬܡ، ܐܣܐ ܦܝܫܐ جواب ܩܐ ܠܘܓܪܬܡ. ܚܕܐ ܐܚܪܬܐ. ܐܚܢܝ ܐܝܬܠܢ مثلا ܝܕܥܚ ܠܗ، 3 ܐܣ 0 ܫܘܝ 1. ܐܝ رقم ܐܣ 0 ܝܠܗ 1، ܥܒܕ ܠܗ ܠܘܓܪܬܡ، ܦܝܫܐ ܠܘܓܪܬܡ 1 ܠأساس، ܐܝ أساس ܕܗܘܐ ܠܢ 3 جواب ܝܠܗ 0. دائما ܠܘܓܪܬܡ 1 ܠܐܝ أساس ܕܗܘܐ ܠܢ 0. ܐܝ ܚܕ ܡܢ قوانين ܒܟܬܒܢ ܕܠܘܓܪܬܡ، ܒܐܡܪܐ ܝܠܗ ܠܘܓܪܬܡ 1 ܠܟܠ أساس ܕܗܘܐ، ܟܠ أساس ܕܗܘܐ، دائما جواب ܕܝܢ ܝܠܗ 0. ܐܘܐ ܚܕ ܡܢ ܕܝܠܝܬ̈ܐ ܕܠܘܓܪܬܡ، ܕܝܠܝܬ̈ܐ. ܝܥܢܝ قوانين، ܐܘܐ ܩܕܡܝܐ. ܬܪܝ. ܐܝܬܠܢ ܐܚܢܝ 10 ܐܝܡܐ ܐܚܪܢܐ ܕܒܥܝܢ ܟقانون ܡܦܠܚܢ ܓܘ ܕܝܗ. 5 ܐܣ ܕ1 ܫܘܝ 5. ܥܒܕ ܠܗ ܠܘܓܪܬܡ، ܕܐܡܪܢ ܠܘܓܪܬܡ 5 ܠأساس 5 ܫܘܝ 1. ܘܐܝ ܓܗ ܕܥܒܕܢ قانون ܠܘܓܪܬܡ B ܠأساس B، ܐܢ ܗܘܐ ܠܗ ܠܘܓܪܬܡ ܘأساس نفس ܡܢܕܝ، دائما جواب ܕܝܢ ܝܠܗ 1. ܫܩܠܐ ܚܕܐ ܐܚܪܬܐ، ܐܡܪܢ 5 ܐܣ ܕܓܠܘܙܐ 2، 5 ܐܣ ܕܓܠܘܙܐ 2 ܝܠܗ 0.04. ܥܒܕܢ ܠܘܓܪܬܡ، ܕܐܡܪܢ ܠܘܓܪܬܡ 0.04 ܠأساس 5 ܝܠܗ ܓܠܘܙܐ 2. 2 ܐܣ 7. 2 ܐܣ 7 ܝܠܗ 128. ܥܒܕ ܠܗ ܠܘܓܪܬܡ، ܕܐܡܪܚ ܠܘܓܪܬܡ 128 ܠأساس 2 ܫܘܝ 7. ܐܝܐ ܫܚܠܦܬܐ ܡܢ ܐܣܝܬܐ ܠܠܘܓܪܬܡܝܬܐ. ܘܐܢܐ ܓܗ قوانين ܕܠܘܓܪܬܡ ܝܠܗ ܠܐ ܢܫܚ ܠܗܝ، ܗܘܝ ܠܒܠܢ ܩܕ ܟܠ ܫܘܐܠܐ ܕܡܚܠܚ ܠܗ، دائما ܝܕܥܚ ܡܘܕܝ ܝܠܗ ܠܘܓܪܬܡ ܕܝܗ. ܠܘܓܪܬܡ 1 ܠܟܠ أساس ܕܗܘܐ ܝܠܗ 0. ܠܘܓܪܬܡ B ܐܝܟ ܕܗܘܐ ܠأساس B، ܐܡܝܢܐܝܬ ܦܠܛܐ ܕܝܢ ܦܠܛ ܠܢ 1. logarithm ܥܝܕܝܐ ܝܠܗ logarithm ܠܐܣܣܐ 10. ܝܥܢܝ logarithm x ܠܐܣܣܐ 10، ܝܐܡܪܚ logarithm ܥܝܕܝܐ. ܘܡܨܚ ܟܠܗ ܥܕܢܐ ܡܢܕܝ ܒܬܪ ܒܚܙܝܬܘܢ ܓܘ حاسبات، ܟܠܗ ܥܕܢܐ ܓܘ مناهج علمية، ܠܐ ܟܬܒ ܠܐܣܣܐ ܕܝܗ. ܐܡܝܢܐܝܬ ܐܣܣܐ ܠܐ ܦܐܫ ܟܬܝܒܐ. ܐܡܝܢܐܝܬ ܐܣܣܐ ܠܐ ܦܐܫ ܟܬܝܒܐ. ܒܚܙܝܬܘܢ ܐܣܣܐ ܕܝܗ ܠܐ ܝܠܗ ܟܬܝܒܐ. ܐܘܐ ܐܝܓܗ ܕlogarithm ܗܘܐ ܥܝܕܝܐ. ܐܝܬܠܢ logarithm ܟܝܢܝܐ. ܟܝܢܝܐ ܝܠܗ logarithm ܠܐܣܣܐ e. ܦܝܫܐ logarithm x ܠܐܣܣܐ e، ܫܡܐ ܕܝܗ ܝܠܗ logarithm ܟܝܢܝܐ. ܐܡܝܢܐܝܬ ܟܐ ܟܬܒܚ ܠܗ ܚܕ ܪܡܙܐ ܐܚܪܢܐ ܐܚܢܝ بدل logarithm ܠܐܣܣܐ e. ܝܐܡܪܚ ܠܗ ln x. ln. ܐܝܐ ln، ln ܒܚܙܝܬܘܢ ܓܘ ܪܒܐ حاسبات ln، ln ܝܠܗ logarithm ܠܐܣܣܐ e. e ܝܠܗ تقريبا 2.7. ܗܠ ܕܝ ܫܩܠ ܗܘܐ ܠܢ، ܒܠܟܐ ܕܠܐ ܐܡܪ ܗܘܐ ܠܝ ܫܡܐ ܕܝܗ ܐܬܐ ܐܣܝܬܐ ܟܝܢܝܬܐ. ܐܬܐ ܐܣܝܬܐ ܟܝܢܝܬܐ ܝܠܗ ܐܝܐ f x ܫܘܝ e x. عكس ܕܝܗ ܝܠܗ ܐܬܐ ܒܚܕ ܫܩܠܐ ܕܝܗ ܫܩܝܠ ܐܬܐ، ܒܣ ܕܝܗ ܒܫܩܠܢ ܐܬܐ ܠܘܓܪܬܡܝܬܐ ܟܝܢܝܬܐ ܝܠܗ f x ܫܘܝ، ܝܥܢܝ g x ܐܡܪܢ ln x. ܐܝܐ ܐܣܝܬܐ ܟܝܢܝܬܐ، ܐܝܐ ܚܕ ܠܘܓܪܬܡܝܬܐ ܟܝܢܝܬܐ. ܐܝܬܠܢ ܐܬܐ ܠܘܓܪܬܡܝܬܐ f x ܫܘܝ logarithm x ܠܐܣܣܐ b. ܒܘܝܢܐ ܕܐܟܝ ܗܘܐ ܒܘܝܢܐ ܕܝܗ ܐܡܝܢܐܝܬ؟ ܝܠܗ ܐܬܐ ܗܦܟܝܬܐ ܠܐܬܐ ܐܣܝܬܐ. ܒܘܝܢܐ ܕܝܗ ܒܐܘܐ ܨܘܪܬܐ ܗܘܐ ܒܘܝܢܐ ܕܐܬܐ ܠܘܓܪܬܡܝܬܐ. ܐܝܐ ܡܐ ܥܕܢܐ ܐܝܓܗ ܕb ܗܘܝܐ ܒܘܫ ܓܘܪܬܐ ܡܢ ܚܕ. ܐܢ b ܗܘܝܐ ܒܘܫ ܓܘܪܬܐ ܡܢ ܚܕ، ܒܘܝܢܐ ܕܝܗ ܒܐܘܐ ܨܘܪܬܐ ܗܘܐ، ܐܟܐ ܝܠܗ ܚܕ. ܐܢ b ܗܘܝܐ ܒܘܫ ܙܥܘܪܬܐ ܡܢ ܚܕ، ܝܥܢܝ b بين 0 وبين ܚܕ، ܒܘܝܢܐ ܕܝܗ ܒܐܘܐ شكل ܒܬ ܗܘܐ. ܦܝܫܐ ܠܢ ܒܐܘܐ ܨܘܪܬܐ. ܐܟ ܐܘܪ ܒܚܕ ܘܐܘ ܒܩܪܘ ܡܢ ܕܐܘܐ ܗܠ infinity ܒܩܪܘ ܒܕܝܗ. ܐܝܐ ܓܗ ܕܗܘܝܐ ܐܬܐ ܠܘܓܪܬܡܝܬܐ ܟܝܢܝܬܐ، ܠܘܓܪܬܡܝܬܐ ܥܝܕܝܬܐ. ܐܝܐ b ܕܗܘܝܐ ܒܘܫ ܓܘܪܬܐ ܡܢ ܚܕ، ܐܝܐ b ܕܗܘܝܐ بين 0 وبين ܚܕ. ܫܩܠܚ ܚܕܟܡܐ ܛܘܦܣ̈ܐ ܐܚܪ̈ܝܐ ܡܢ ܕܐܘܐ ܡܠܘܐܐ ܕܝܢ. ܛܘܦܣܐ، ܐܝܬܠܢ ܒܐܡܪܐ ܝܠܗ ܟܬܘ ܟܡܝܘܬܐ ܒܨܘܪܬܐ ܒܘܫ ܦܫܝܛܬܐ. ܟܬܘ ܟܡܝܘܬܐ ܒܨܘܪܬܐ ܒܘܫ ܦܫܝܛܬܐ. ܐܘܬ ܚܕ. ln e ܓܠܘܙܐ ܬܪܝ x. ܬܪܝ. ܐܠܦ، ܒܝܬ. ln e، ln x ܒܨܪ ܚܕ. ܬܠܬܐ، e، ܓܡܠ. e، ܚܡܫܐ ln x. ܕܠܬ. ln e ܬܪܝ x. ܐܢ ܗܘܐ ܠܢ مجال ܚܕܟܡܐ ܐܚܪܢܐ ܒܫܩܠܚ ܠܗ، ܗܘܐ ܠܗ ܦܪܩ ܠܢ تقريبا ܡܢ ܡܠܘܐܐ ܕܝܢ. ܩܕܡܝܐ. e ܐܣܐ ܕ، ܐܡܝܢܐܝܬ ܐܝܐ ܡܨܢ ܫܩܠܢ ܩܡ logarithm، ln e، دائما ܒܚܙܝܬܘܢ ܐܚܬܘܢ ln e جواب ܕܝܢ ܝܠܗ ܚܕ. ܩܡܘ؟ لأنه ln ܝܠܗ، ln ܡܘܕܝ ܝܠܗ؟ ܝܠܗ لوغاريتم ܠأساسܐ e. ܦܝܫܐ لوغاريتم e ܠأساسܐ e ܘܚ ܐܡܝܪ ܝܠܗ ܚܕ. ܝܥܢܝ ܚܙܐ ܠܘܟܘܢ ln e دائما ܡܘܪܒܬܐ ܐܝܐ ܦܝܫܐ ܠܗ ܐܘܪܚܐ ܩܡ ܐܬܐ ܠܗ ܬܡܐ ܘܝܠܗ ܓܠܘܙܐ 2x. ܐܦ ܐܝܐ e ܐܣܐ ܕln، ܐܝܐ ܒܬ ܐܬܐ ܦܝܫܐ ܩܕܡ ܡܢܗ ܕܝܗ، ܐܝܐ ܡܐ ܦܝܫܐ ܠܢ جواب ܕܝܢ ܝܠܗ، جواب نهائي ܝܠܗ x ܒܨܪ ܚܕ. ܐܝܐ ܠܐ ܝܠܗ e ln، ܝܠܗ ܚܡܫܐ. ܐܝܐ ܚܡܫܐ ܡܕܥܪܢ ܠأصل ܕܝܗ. ln x دائما ܐܚܢܝ ܓܘ ln ܘلوغاريتم ܐܘ رقم ܕܝܗ ܩܕܡ ܡܢܗ ܕܝܗ ܝܠܗ ܚܝܠܐ ܩܐ ܕܐܝܐ. ܝܥܢܝ ܦܝܫܐ ܠܢ ܚܝܠܐ ܕܚܡܫܐ. ܐܝܐ ܚܕ ܛܘܠܢܐ ܐܢܫ̈ܐ ܝܬܒ ܠܗ e ln x ܐܣܐ ܕܚܡܫܐ. ܐܕܝܐ e ܘln ܒܠܐ ܡܘܚܕܕܐ، ܦܝܫܐ جواب ܕܝܢ x ܐܣܐ ܕܚܡܫܐ. ܐܟܐ ln ܘe ܒܬ ܐܙܠܝ ܡܘܚܕܕܐ، ܦܝܫܐ ܠܢ جواب ܕܝܢ رأسا 2x. ܠܐ ܡܢܫܝܬܘܢ، ܐܝܐ ܕܘܟܐ ملاحظة مهمة ܕܐܡܝܪܐ ܠܢ ܐܝܐ، ܐܝܓܗ ܕܗܘܝܐ ܚܕ رقم مثلا ܚܕ ܐܚܪܬܐ ܕܐܡܪܢ، e، ܗܘ، e ܐܣܐ ܕܬܪܝ ln x. ܡܐ ܒܬ ܐܡܪܚ؟ ܩܕܡ ܚܕ خطوة مهمة ܩܕܡ ܕܩܝܡܢ ܦܠܛܢ جواب ܕܝܗ، ܕܐܡܪܢ e ln x ܐܝܐ ܦܝܫܐ ܠܝ ܚܝܠܐ ܩܐ ܕܐܝܐ، ܦܝܫܐ ܠܝ x ܡܪܒܥܬܐ. ܐܕܝܐ ln ܘe ܒܬ ܐܙܠܝ ܦܝܫܐ ܠܢ جواب ܕܝܢ ܝܠܗ x ܡܪܒܥܬܐ. ܐܢܐ ܣܡܐ ܪܒܐ ܐܢܐ ܡܢܕܝܢ̈ܐ ܕܩܡ ܫܩܠܚ ܠܗ ܓܘ ܡܠܘܐܐ ܕܝܢ، ܦܪܩ ܠܢ ܚܫܢ ܡܢ ܟܠ ܚܕ ܡܢܕܝ، ܦܝܫܐ ܓܘ ܡܢܕܝܢ̈ܐ ܚܕܟܡܐ ܕܘܪܫܐ ܘܚܕܟܡܐ ܡܢܕܝܢ̈ܐ ܡܦܠܚܚ ܐܢܐ قوانين ܓܘ ܕܝܗܝ. ܗܕܝܐ ܦܪܩ ܠܢ ܡܢ ܕܐܘܐ ܐܢܐ ܕܪܫܐ ܕكورس ܩܕܡܝܐ ܘكورس ܬܪܝܢܐ ܓܘ ܡܫܪܚ ܠܗ ܒܚܝܠܐ ܕܐܠܗܐ ܡܢܬܝܬܐ ܩܐ ܟܠܗ ܝܠܘܦܢ ܘܡܦܠܛܝ ܚܕ معدل ܕܗܘܝܐ ܡܠܒܐ ܕܝܗܝ. ܥܡ ܚܘܒܝ ܘܐܝܩܪܝ ܩܐ ܟܠܘܟܘܢ ܘܦܘܫܘܢ ܒܫܝܢܐ.